ສະບາຍດີ, ມື້ນີ້ມາພົບກັບຂ້າພະເຈົ້າອີກແລ້ວເນາະ. ຄືມື້ນີ້ຊິໄປຊ່ອນປາ. ສິ່ງທີ່ເຮົາກຽມນັ້ນກໍຄືຄຸ ແລ້ວກໍຫິງ ແລ້ວກໍຄອງ. ຄອງເຮົາເອົາໄວ້ໃສ່ປາ, ຫິງເຮົາກໍເອົາໄວ້ຊ່ອນປາ. ມື້ນີ້ເນາະ ເຮົາກໍຊິມາເລາະປ່າເນາະ ມາຊອກຂອງກິນ. ການເພິ່ງໃຄໄມ່ເໝືອນຄົນບາງຄົນ ຂະໜາດຕົວຄົນອື່ນເຂົາຍັງຈະໄມ່ ຕົວຫ້ຽນຕົວນີ້ ຊຶ່ງເໜື່ອຍຈິງໆເລີຍກູ. ໂອ້ ນີ້ເຮົາຈະຕ້ອງໄດ້ຂຶ້ນເຂົາ ຂຶ້ນພູ. ມັນຄືຜາຫີນນະຄຸນຜູ້ຊົມ. ນີ້ຄືປະເທດຫ້ວຍແລ້ງ ແລ້ວມັນກໍໄມ່ມີນ້ຳດ້ວຍ. ນີ້ຄືທີມງານຂອງฉัນເອງນະຄຸນຜູ້ຊົມ. ທີມງານຂອງພວກເຮົາມີແຕ່ຄົນລວຍໆ. ດູຄົນນີ້ສິ ເທີລວຍມາກນະ ມີແຂວຄຳດ້ວຍ. ອາຊິວ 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 ໃຄດຶງຫົວໃຈ. ທີມງານຂອງພວກຜົມມີແຕ່ຄົນກະຈອກທັງນັ້ນນະຄຸນຜູ້ຊົມ, ໂດຍສະເພາະໝວກຕົວຂຽວໆຕົວນີ້. ໂອ້ຍ ເຮົາຕ້ອງຂຶ້ນທາງນີ້ນະຄຸນຜູ້ຊົມ, ຖ້າບໍ່ສະນັ້ນ ເຮົາກໍຈະໄມ່ເຖິງທີ່. ຄື ເມື່ອຍແຮງເນາະ. ເຮົາຂຶ້ນມາຜາຫີນສູງມາກນະຄຸນຜູ້ຊົມ ດູ ອັນນັ້ນຄືທີມງານຂອງຜົມເອງ. ກະຈອກແທ້. ທີມງານຂອງฉัນເອງຄື ເຂົາກະຈອກຫຼາຍນະ. ເກັ່ງມີແຕ່ເຮົາສອງຄົນນະເກັ່ງ. ຄືຂຶ້ນຜາຂຶ້ນເຂົາເນີ້ຍ ເຮົາເກັ່ງ. ມັນອອກກົບໄປໃສ່ນະ. ດຽວນີ້ເຮົາໄປຂຶ້ນຢູ່ນີ້ຕໍ່ເນາະ ໄປຕໍ່ເນາະ. ໄປກັນເລີຍເນາະ ໄປ ໄປ. ໂອ້ຍ ເມື່ອຍຫຼາຍນະຄຸນຜູ້ຊົມ. ຄືເຮົາພູດມາກ ເຂົາລຳຄານ ເຂົາລຳຄານແລ້ວນະ ທີມງານຂອງຜົມນີ້ ເຂົາອິດສາແລ້ວນະ ອິດສາເຮົາສອງຄົນມາກເລີຍ. ຄື ປີນກ້ອງມາທາງນີ້ ຄືເຮົາຕ້ອງຂຶ້ນໄປແຖວນີ້ ເພື່ອເຮົາໄປລົງຢູ່ທີ່ຕາດ ເຂົາເອີ້ນວ່າຕາດ ໃຊ່ ຕາດນ້ຳຕົກ ແຕ່ມັນຈະໄມ່ຄ່ອຍມີນ້ຳນະຄຸນຜູ້ຊົມ ເພາະວ່າມັນຮ້ອນ ແລ້ວກໍແຫ້ງແລ້ງຫຼາຍ. ແມ່ນ. ຄືເຮົາຢູ່ທີ່ປະເທດຫ້ວຍແລ້ງນະ ມັນໄມ່ມີ ກໍຄືບ້ານແລ້ງ ສົມກັບຊື່ບ້ານຈິງໆ. ນັ້ນຄືຜາຫີນທີ່ເຮົາຈະຂຶ້ນນະຄຸນຜູ້ຊົມ ດູນະ ມັນສູງມາກ ຄືຊັກຈະໄມ່ໄຫວແລ້ວນະ. ທີມງານນັ້ນກໍຍ່າງຊ້າເຫຼືອເກີນ ໄປໄວແດ່. ຂຶ້ນເຂົາລົງດອຍເມື່ອຍຫຼາຍນະມື້ນີ້ ຄືແບບວ່າ ເຫັນອັນນີ້ແລ້ວຄິດຮອດອັນຕອນຍັງນ້ອຍເນາະ. ຕອນຍັງນ້ອຍໃຜເຄີຍຫຼິ້ນເດ້? ເຮົາມັກຫຼິ້ນຫຼາຍເນາະ. ຄື ໄມ່ຫຼາຍນະ. ນີ້ເຮົາມາຮອດທີ່ຫ້ວຍນ້ຳມັດມັດແລ້ວນະ. ນັ້ນໄງຄົນປ່າ ໃສ່ເສື້ອສີເຫຼືອງ. ນັ້ນກໍຄືພໍ່ຂອງດິฉัນເອງນະຄະ. ເຂົາຄືຄົນປ່ານະຄຸນຜູ້ຊົມ. ເຂົາຄືຄົນທີ່ນຳທາງ ເຂົາຄືຄົນທີ່ນຳທາງເຮົາໄປຊອກ ເຮົາຈະໄປຈັບປາແຊລມອນ. ຄືທີ່ນີ້ ທີ່ນີ້ມັນມີປາແຊລມອນນະຄຸນຜູ້ຊົມ. ມີເຍອະມາກໆ. ປາແຊລມອນຂອງປະເທດຫ້ວຍແຮ້ງ. ຕອນນີ້ເຮົາໃກ້ຈະເຖິງແລ້ວຄຸນຜູ້ຊົມ. ໂອ້ ນີ້ໄງ ສົງຄົນປ່າ. ນີ້ຄືຫີນທຳມະດາທົ່ວໄປນະ. ປ່າບ້ານຊັ້ນມັນໜ້າກົວນະຄຸນຜູ້ຊົມ. ມັນໄມ່ເຫຼືອອະໄລແລ້ວຄຸນຜູ້ຊົມ ປ່າບ້ານຊັ້ນມັນເຫຼືອແຕ່ ໂອ້ ນີ້ໄງ ຕົ້ນໄມ້ໃຫຍ່ທີ່ສຸດໃນປະເທດຫ້ວຍແຮ້ງນະຄຸນຜູ້ຊົມ. ຄືເຂົາຊອບຕັດໄມ້ທຳລາຍປ່າ. ຄືຊັ້ນຫິວນ້ຳ ຂໍກິນນ້ຳກ່ອນນະ. ນ້ຳນີ້ໄມ່ມີສານພິດນະຄຸນຜູ້ຊົມ ກິນໄດ້ນະ. ມັນມີຝຸ່ນ. ໂອ້ ຄຸນຜູ້ຊົມ ກິນໄມ່ໄດ້ ຄຸນຜູ້ຊົມ ມັນມີຝຸ່ນ. ເຮົາຕ້ອງເຊາະຫາກິນທີ່ອື່ນນະຄຸນຜູ້ຊົມ. ເອົາກ້ອງມາ. ສົງໄສມືກ້ອງນີ້ຈະເມື່ອຍ. ໄດ້ຍິນສຽງອະໄລໄໝຄັບທຸກຄົນ? ນັ້ນຄືສຽງຈັກສະຕິນ ຈັກສະຕິນ ຫຼືວ່າເສືອຕິນ ຊັ້ນໄມ່ຮູ້ນະ ແຕ່ບ້ານຊັ້ນເອີ້ນວ່າຈັກສະຕິນ ຈັກສະຕິນ ຄືເຂົາເອົາຕັດໄມ້ນະຄຸນຜູ້ຊົມ. ເຮົາຊ່ວຍຫຍັງບໍ່ໄດ້ເລີຍ. ມັນສຽງມາຈາກທາງนู้ນ. ນີ້ຄືຕົ້ນໄມ້ໃຫຍ່ ໃຫຍ່ສຸດໃນປະເທດຫ້ວຍແຮ້ງ. ງານຂອງຜົມ ເອີຍ ທີມງານຂອງຊັ້ນ. ໂອ້ ນີ້ມັນມີຫີນໃຫຍ່ມາກນະຄຸນຜູ້ຊົມ. ນີ້ຄືສາມາດນອນໄດ້ແລ້ວນະຄຸນຜູ້ຊົມ. ມັນໃຫຍ່ນະ. ເມື່ອໃດຈະເຖິງ? ຄົນປ່ານະຄຸນຜູ້ຊົມ. ຜົມເປັນພານມອງ. ເຮົາໄປຈວບຄົນປ່າແລ້ວເຂົາກໍຈະນຳພາເຮົາໄປທີ່ຕາດນ້ຳກະດັດນັ້ນເອງ. ເດີນທາງມາຮອດຢູ່ໃສກະບໍ່ຮູ້ເນາະ. ຄືຫີນມັນສູງແລ້ວກໍສວຍມາກເລີຍນະຄຸນຜູ້ຊົມ. ງາມຫຼາຍນະ ໃຜເຄີຍເຫັນ. ດຽວນີ້ນະຄະ ເຮົາກຳລັງຂາຍອົມ. ສະບາຍດີ. ໄວ. ຈຸດນີ້ນະຄະ ສາມຄົນນີ້ຄືຂ້າທາດຄ່ະ ນີ້ຄ່ະ. ເຈັບທີ່ເປັນໄລ. ເມື່ອຍບໍ່ທຸກຄົນ? ເມື່ອຍຫຼາຍ ມາປ່ຽນແດ່. ໂອ້ ອີ່ຕົນເນາະ ດຽວນີ້ນະ ເພິ່ນເອົາເງິນໄປຊື້ກິນອາຫານທະເລພຸ້ນ. ໂອ້ ມີແຕ່ຄົນແປກໆ ຜູ້ຢູ່ຕະຕິແຮງແປກ. ໃຜທີ່ວ່າຕອນນີ້ຢາກກິນນ້ຳຫຼາຍນະ ເອົານ້ຳມາໃຫ້ກິນເດີ. ນ້ຳໝົດແລ້ວ. ນີ້ເຂົາກຳລັງນັ່ງພັກຜ່ອນ. ອັນນັ້ນຄືພວກຂ້າທາດ. ນີ້ເພິ່ນນະຂາຍ ເມື່ອຍ ແຮງເລີຍ. ນີ້ຄືກຸ້ງ ກຸ້ງຍັກ ກຸ້ງຍັກແມ່ນ້ຳອະເມຊວງນະຄຸນຜູ້ຊົມ. ເອົາໄປໃສ່ຢູ່ຂອງ. ອັນນັ້ນດູທ່າທີໜ້າຈະໝົດຮ່ຽວແຮງ. ຕອນນີ້ເຮົາຊິມາກິນເຂົ້າ. ເຮົາຊິມາແຕ່ ມາເດີ. ເຮົາກິນເຂົ້າ ບໍ່ແມ່ນຊິມາກິນເຂົ້າ. ເຮົາຢ້ານແລ້ວເຮົາກໍອິດ. ອັນນີ້ຄືອາຫານນະຄະຄຸນຜູ້ຊົມ. ນີ້ ຈັກລາກັນນີ້ ຕົກນົກນາລີ. ນີ້ຄືປາແຊລມອນຂອງປະເທດຫ້ວຍແຮ້ງນະຄຸນຜູ້ຊົມ. ຄືມັນເປັນ ເຮົາຊ້ອມອຸບ ເຮົາຢ້ານທາງ. ຈຸກຕົວບໍ່ເປື້ອນນະ. ກິນປານີ້ມັນງ່າຍມາກນະຄຸນຜູ້ຊົມ. ຄືເຮົາກຽດໆແລ້ວກໍພໍເລີຍ. ຫາກິນແບບທຳມະຊາດ. ຢູ່ບ້ານຂ້ອຍກິນເຂົ້າອີ່ມແລ້ວບໍ່ຢາກ ບໍ່ຢາກເຂົ້າແລ້ວນີ້. ຢ່າເວົ້າພາສາຊົນເຜົ່ານະ. ດຽວຜູ້ຕິດຕາມໄປຊິບໍ່ຮູ້ພາສາ. ແຊບບໍ່? ຕຳໜຽວປາເນາະ. ຄວາມສະຫຼາດນ້ອຍ ວ່າໄວ້ຢູ່ນີ້ ຢືນທາງນີ້ຕັດ. ສົມໜ້າ. ເຮົາຍອມມາແຣນສະໝອງ ໂອ້ ບໍ່ແຣນສະໝອງ.